ມາແລ້ວຈ້າ ມາແລ້ວ ເພັດປະກາຍ ຫ່າງຫາຍໄປນານ ພໍອອກມາອີກທີ ກໍໂວຫານໄມ່ໃຊ່ນ້ອຍເລີຍ. ສະຫວັດດີຄ່ະ ຍິນດີຕ້ອນຮັບສູ່ບ້ານມະນາວຫວານ Channel ນະຄະ. ເພັດປະກາຍຫ່າງຫາຍຈາກໜ້າຈໍເວທີນີ້ໄປນານນະຄະ ພໍອອກມາກໍດ່າກຣາດນັກຂ່າວເພື່ອນບ້ານ ເຂົາຢ້ຳນະຄະ ເພື່ອນບ້ານໃກ້ເຮືອນຄຽງ ວ່າເອົາເລື່ອງລາວຂອງປະເທດເຂົານັ້ນນະ ມາຍຸແຍ່ໃຫ້ເກີດຄວາມແຕກແຍກ. ດຽວແອດມິນມີຄລິບຂອງເຂົາມາໃຫ້ຊົມນະຄະ ໄມ່ຊາບວ່າເຂົາດ່າໃຄ ແລ້ວກໍໄມ່ຊາບວ່ານັກຂ່າວເພື່ອນບ້ານ ໄປເອົາເລື່ອງລາວທີ່ໄມ່ຈິງຈາກທີ່ໄໜມາ ທຳໃຫ້ເພັດປະກາຍເດືອດດານ. ແຕ່ຄວາມຈິງແລ້ວນັກຂ່າວຂອງປະເທດໄທ ຖ້າສົມມຸດວ່າເຂົາພາດພິງເຖິງປະເທດໄທນະຄະ ນັກຂ່າວປະເທດໄທລາຍງານຂ່າວຕົງທຸກຂ່າວນະຄະ ເພັດປະກາຍ. ດຽວເຮົາໄປຊົມຄລິບຂອງເພັດປະກາຍພ້ອມໆກັນເລີຍຄ່ະ. ຝາກກົດເລີຟ ກົດໄລ ກົດຊັບສະໄຄຣບ໌ ເປັນກຳລັງໃຈໃຫ້ກັບມະນາວຫວານ Channel ດ້ວຍນະຄະ. ໄປຮັບຊົມຄລິບພ້ອມໆກັນເລີຍຄ່ະ. ສະຫວັດດີຄ່ະ. ທັກທາຍສະບາຍດີເນາະ ອ້າຍພີ່ປ້າລຸງ ນ້ອມນົບນັບຖືຮັກແພງທ່ານຍິງທ່ານຊາຍເນາະ ເຮົາຄົນລາວດ້ວຍກັນ ທັງພາຍໃນ ແລະ ຕ່າງປະເທດ ຄົນລາວບັນດາເຜົ່າ ກໍຂໍໃຫ້ທຸກຄົນແຂງແຮງຢູ່ດີເນາະ. ນີ້ເປັນຊ່ອງທາງໃໝ່ເນາະ ຂອງຜູ້ຂ້າທີ່ຕັ້ງຂຶ້ນມາເພື່ອສື່ສານກັບທ່ານຍິງທ່ານຊາຍ ອ້າຍພີ່ປ້າລຸງເນາະ ເພື່ອໄດ້ຮັບຮູ້ເຫດການ ຫຼືວ່າອອກມາເວົ້າວ່າຕອບໂຕ້ກັບກ້ອນກຸ່ມຄົນທີ່ບໍ່ຫວັງດີເນາະ ເວົ້າວ່າທັບຖົມຊາດບ້ານເມືອງເນາະ. ມື້ນີ້ກໍເປັນວັນທີ 18 ເນາະ 2025 ຫຼືວ່າເດືອນ 5 ເນາະ. ເຈັບໃຈພີ່ນ້ອງເນາະ ເຈັບໃຈ ເສຍຄວາມຮູ້ສຶກກັບກຸ່ມຄົນ ເອີ້ນໄດ້ວ່າເນາະ ແຫ່ກັນເຫົ່າເນາະ ແຫ່ເຫົ່າແຫ່ຫອນ ຊົ່ວເນາະ ດັກດານຫຍາບຊ້າ ຄົນຫາມາເວົ້າ ບໍ່ເລົ່າຄວາມເປັນຈິງ ເສຍຈັນຍາບັນເນາະ. ນັກຂ່າວທີ່ດີເພິ່ນມີຫຼາຍເນາະ ຢູ່ບ້ານໃກ້ເຮືອນຄຽງ ແຕ່ກຸ່ມຄົນໄປບໍ່ມີເຫດ ບໍ່ມີຜົນ ບໍ່ມີຫຼັກລ້າຫຼັກການ ຊອກແສງ ສະແຫວງຫາສິ່ງທີ່ມັນຫຍາບຊ້າ ຫຼືວ່າບໍ່ດີບໍ່ງາມ ມາທັບຖົມດູຖູກດູແຄນຄົນບ້ານເພິ່ນ. ສະນັ້ນເຮົາມາລະຍາດຄົນດີ ບໍ່ວ່າພີ່ວ່ານ້ອງ ສອງກ້ຳສອງຝ່າຍ ເຮົາຈະຍຶດຖືຄວາມຈິງ ແລະ ເຫັນອົກເຫັນໃຈກັນຍາມຍາກລຳບາກ. ຜູ້ຂ້າຈະມາຂໍເວົ້າເລື່ອງຄົນສອງຄົນນີ້ເນາະ ແມ່ຍິງອີໜຶ່ງປາກແຫວກໆໆໆ ຕະແລນແຕນແຕດອກອີໜຶ່ງ ແລະ ບັກໜຶ່ງກໍຫົວສວຍໆ ບໍ່ຕ່າງຫຍັງກັບລູກໝາ ແຕ່ລູກໝາຂີ້ເຮືອນ ຊື່ມັນເຜົາຂີ້ນະເນາະ ບັກນັ້ນ. ຢາກເຈີກັບມັນຢູ່ ຜູ້ຂ້າຢາກເຈີ ຜູ້ໃດມີໂອກາດນັດໃຫ້ແດ່ເດີ. ຢາກຖາມວ່າມັນກິນຫຍັງອາຫານເສີມຄູ່ມື້ນີ້ເນາະ ກໍຄືຊິກິນຂີ້ຫັ້ນແຫຼະເນາະ ເພາະວ່າຄຳເວົ້າຂອງມັນເນົ່າເໝັນ ພວກສອງຄົນນີ້ເນາະ ດູຖູກດູແຄນຊາດບ້ານເມືອງເພິ່ນເນາະ ຍົກຫາມາເວົ້າເນາະ. ເຫດການເກີດຂຶ້ນຢູ່ແຂວງບໍ່ແກ້ວເນາະ ພູຜາໝົນ ທັງທີ່ຕາມັນກໍຮູ້ກໍເຫັນເນາະ ເຈົ້າໜ້າທີ່ຊາຍແດນລະຫວ່າງມິດຕະພາບລາວໄທ ລົງໄປກວດ ມີພາບປະຈັກອອກຂ່າວ ເຫັນນຳກັນ ສິ່ງທີ່ມັນເກີດຂຶ້ນເປັນຈັ່ງໃດ ມັນລະອຽດອ່ອນ ມັນບໍ່ແມ່ນແນວທີ່ຈະມາລະເມີດ ໃຊ້ໂວຫານ ໃຊ້ປາກ ດຶງລາກແກ່ ຄວາມຂະຊອກອອກ ເຂົາວ່າປັ້ນນ້ຳເປັນຕອນ. ສອງຄົນນີ້ນະ ອະຄະຕິກັບຊາດນີ້ ບ້ານນີ້ ເມືອງນີ້. ສອງຄົນນີ້ບໍ່ຫວັງດີຕໍ່ສອງຊາດລາວໄທ. ສ້າງຄວາມວຸ່ນວາຍຍັງບໍ່ແລ້ວ ນຳເອົາມິດຕະພາບມາທຳລາຍ. ສະນັ້ນຜູ້ຂ້າເປັນຄົນໜຶ່ງໃນຖານະຄົນລາວໂດຍສ່ວນຕົວ ຈະບໍ່ຍອມໃຫ້ຄົນສອງຄົນນີ້ນະ ເວົ້າວ່າໂດຍອຳເພີໃຈ. ຈະເຜື່ອກໍຊິບິດໃສ່ມັນໃຫ້ມັນຕາຍ ບໍ່ໃຫ້ມັນມີລົມຫາຍໃຈ. ຊອມເບິ່ງເດີພີ່ນ້ອງ. ມຶງເບິ່ງໜ້າກູດີໆເດີ ບັກກະເພົາຂີ້. ກັບອີ່ໜ້າສວຍໆແຫຼມໆ ເວົ້າແວກໆໆ ຫາຫຍ້ຳມຶງ. ສົງສານຄົນເພິ່ນພໍດີເນາະ ເຫັນໃຈ ເກງອົກເກງໃຈ ຄວາມດີຄວາມງາມຂອງພີ່ນ້ອງ ຄົນລາວຄົນໄທ ມີຫຍັງຊ່ອຍກັນ ເວົ້າວ່າກັນ ຊ່ອຍເຫຼືອກັນມາໂດຍຕະຫຼອດ 70 ປີບໍ່ແມ່ນທຳມະດາ ແຕ່ຕ້ອງຖືກພວກສອງຄົນນີ້ຍຸແຍ່ປັ່ນປ່ວນກໍ່ກວນ ຮູ້ໄປໝົດທຸກເລື່ອງ. ໜຶ່ງໃນໂຕການທີ່ຮ່ວມມືກັບກຸ່ມຄົນບໍ່ດີ ບໍ່ຫວັງດີຕໍ່ຊາດບ້ານເມືອງ ແມ່ນສອງຄົນນີ້ລະ. ມັນເປັນກະບອກສຽງໃຫ້ກຸ່ມຄົນທີ່ຫວັງຈະມາຍຸແຍ່ທຳລາຍສາຍສຳພັນທີ່ດີງາມ. ສະນັ້ນຂໍຝາກໃຫ້ກັບພີ່ກັບນ້ອງ ກັບນັກສືບຂ່າວ ແລະກັບສື່ມວນຊົນທີ່ດີຂອງພີ່ນ້ອງບ້ານໃກ້ເຮືອນຄຽງ ທຸກຊ່ອງດັງໆເນາະ ຈົ່ງຕະໜັກແໜ້ນເຫັນຄວາມສຳຄັນກ່ຽວກັບຄວາມລະອຽດອ່ອນຂອງມິດຕະພາບທີ່ເຮົາມີກັນມາຍາວນານ. ຢ່າໃຫ້ຄົນກຸ່ມພວກທີ່ບໍ່ຫວັງດີນີ້ມາຊອກສະແຫວງເຕີມແຕ່ງ ສ້າງຄວາມວຸ່ນວາຍ. ສອງບັກນີ້ ສອງອີ່ນີ້ ອີ່ໜຶ່ງບັກໜຶ່ງນີ້ ບໍ່ມີປັນຍາທີ່ຈະຈັບກ້ອງມາຖ່າຍເອງ ເດີນດົງໄປປ່າ ບໍ່ມີປັນຍາ ມີແຕ່ໄປເກັບເອົາພາບຜູ້ນັ້ນພາບຜູ້ນີ້ ໄປນັ່ງຫອນນັ່ງເຫົ່າເຝົ້າ. ຕາຍ ບົກກະດາດປາກເນາະ ເວົ້າໄດ້ຈັ່ງໃດ 5,000 ຄົນ 6,000 ຄົນ. ໂອ້ ຕາຍ. ອັນນີ້ປະເທດລາວ ເຂົາມີອະທິປະໄຕ ເຂົາມີກຸ່ມກ້ອນກຳລັງ ເຂົາມີລະບົບລະບຽບ ມີຄືມີແປບ້ານເຮືອນ. ຢ່າຟ້າວຕາຍເດີ ຢູ່ໄປດົນໆ ຢູ່ເຫັນຄວາມຈະເລີນ ຢູ່ເຫັນຄວາມຮັກຄວາມແພງລະຫວ່າງພີ່ລະຫວ່າງນ້ອງ ສອງຟາກຝັ່ງເຂົາ ແລ້ວກໍຢູ່ເຈັບໃຈໄປຕໍ່ ຢູ່ທໍລະມານ ເພາະວ່າຈິດໃຈພວກເຈົ້ານະ ການເວົ້າວ່າມັນອະຄະຕິ ມັນມືດບອດ ຈິດໃຈນະບໍ່ຂາວສະອາດ ຊົ່ວ ຊົ່ວເກີນທີ່ຈະເປັນຄົນ. ອັນນີ້ດ່າແບບມີມາລະຍາດຂອງຄົນດີ ຈະບໍ່ໃຊ້ໂວຫານຄືເຈົ້າເດີ. ກໍຂໍໃຫ້ພີ່ນ້ອງທັງສອງຟາກຝັ່ງເຮົາ ຄົນລາວຄົນໄທເນາະ ຢູ່ດີແຂງແຮງ ຜູ້ຂ້ານັບຖືດ້ວຍໃຈ. ອັນໃດຫາກເວົ້າວ່າໂວຫານມັນບໍ່ຖືກຕ້ອງ ຜິດໃຈທ່ານ ຜູ້ຂ້ານ້ອມຮັບເນາະ ດ້ວຍໃຈ. ຂໍໃຫ້ພວກທ່ານມາເວົ້າວ່າຕິເຕືອນ ຜູ້ຂ້າສັ່ງສອນໄດ້. ຜູ້ຂ້າເອງ ເພັດສະຫວັນ ດາວປະກາຍເນາະ ບໍ່ເຫັນດີນຳຄົນສອງຄົນນີ້ເນາະ ມາເວົ້າວ່າດູຖູກດູແຄນກັບຊາດບ້ານເມືອງຂອງຜູ້ຂ້າ ໂດຍທີ່ບໍ່ມີເຫດແລະຜົນ ແລະກະບໍ່ມີຫຼັກຖານປະຈັກແຈ້ງເນາະ.